ཡ། དེས་ན་ད་ཐེངས་ཀྱི་སློབ་ཐུན་ནང་ང་ཁྱེད་དབྱིན་ཇིའི་སྐད་ཡིག་གི་བརྡ་སྤྲོད་སྐབས་ཀྱི་རྒྱན་ཚིག། རྒྱན་ཚིག་དེ་ནང་གསེས་ཡིན་ན་གི་ག་རིམ་པ་བསྡུ་སྟངས་ཟེར་ནོ་དེ་ཅིག་བཤད་རྒྱུ་ཡིན། འདི་གི་ག་ཐ་སྙད་འདི་འདོན་སྟངས་འདྲ་བོ་ཆི་རེད་ཟེར་ན། Adjective། Adjective ཟེར་དེ་འདོན་དགོས། གི་གི་ནང་དོན། རྒྱན་ཚིག་ཟེར་གོ་ནོ་ག་གི་ནང་དོན་ག་རེད། ད་སྤྱིར་བཏང་གི་རྒྱན་ཚིག་ཟེར་གོ་ནོ་དེ་དངོས་པོ་གི་ཁྱད་པར་ར་གི་གི་ཁྱད་ཆོས་བརྗོད་གོ་ནོ་གི་མིང་དེ་དང་ཡང་ན་ཐ་སྙད་དེའི་སྐོར་དེ། ད་སྤྱིར་བཏང་གི་གི་གི་རྒྱན་ཚིག་དབྱིན་སྐད་གི་adjective ཟེར་དེ་ངོས་བཟུང་ན་ཆོག་གི། དེ་ང་གི་གི་ཞུ་ན་ADG གོང་ན་adjective ཟེར་གི་གཏོང་ནོ། གི་གི་ཞུ་མོ་ADG འདི་གོང་གི་adjective གི་འདི་འདྲ་བྱེད་སྟངས་རེད། དེ་ན་གི་ག་ད་རྒྱན་ཚིག་གི་ཐོག་མའི་རྣམ་པ་དག་པོ་གང་རྐྱང་པོ་ཡིན་ནི་རེད་ཟེར་ན། དཔེ་འཇོག་རྒྱུ་ན། འོ་ཡ། Strong། Strong ཟེར་ག། འོ་ཡ། འདི་དང་། ཡང་ན། འོ་ཡ། Small ཟེར་ན་ཧ་ཅང་ཆུང་ནོ་གི་ནང་དོན་རེད་མོ། ད་འདི་དང་འདི་མཚུངས་ཀྱི་རྒྱན་ཚིག་འདིའི་རིམ་པ་འདིའི་སྐོར་འདི་ཆི་གི་ཟེར་ན་གི་གི་ཐོག་མའི་རྣམ་པ་ཟེར་གི། འོ་ཡ། Strong། Small། དེ་འདྲ་འདི་གི་གི་དེའི་འོག་མ་བོ། དབྱིན་སྐད་གི་comparative degree། Comparative degree ཟེར་གོ་ད་ཚོ་གི་ག་ད་ནང་དོན་འདི་ན་ཅི་ཡོད་ནོ། བསྡུར་བའི་རྣམ་པ་དེ་རེད། བསྡུར་བའི་རྣམ་པ། དེ་འདྲ་ན་གི་གི་དབྱིན་ཇི་འདིའི་རྒྱན་ཚིག་གི་ནང་གི་བསྡུར་བའི་རྣམ་པ་དེ་ཆི་གི་ཐོན་སྟངས་ཟིག་ཟེར་ན། གི་གི་སྤྱིར་བཏང་གི་གི་གི་འགྲོ་སྟངས་འདྲ་བོ་ཅིག། ཨོ་ཡ། ད་ADG ཟེར་གོ་འདི་ནམ་ཡིན་ཀྱང་གི་ག་ཡི་གེ་འདི་ཡོད་དུས་ད་ཚོ་འདི་ཆི་ཟིག་རེད་ཟེར་ན་གི་ག་རྒྱན་ཚིག་གི་རྗེས་འབྲེལ་བྱེད་སྟངས་རེད། ད་རྒྱན་ཚིག་ཡིན་པ་གང་ཞིག་གི་གཞུག་ག་ER ཟེར་གོ་ནོ་ཡི་གེ་འདི་བསྣན་སྟངས་འདྲ་ཚོ་ད་ཚོ། གི་གི་ཆི་ཟིག་ཐོན་སྟངས་རེད་ཟེར་ན་གི་གི་རྒྱན་ཚིག་གི་ནང་གི་བསྡུར་བའི་རྣམ་པ་དེ་ཐོན་སྟངས་རེད། ད་གོང་གི་ཡིན་གྱི་ན་གི་གི་strong། Strong ཟེར་གོ་རེད་ད་ཚོ་ཡིན་ན། Strong། Strong ཟེར་གོ་རེད་ད་ཚོ་གི་ག་རྒྱན་ཚིག་ཟིག་རེད་ལ། མ་གཞི་ནས་གི་ག་རྒྱན་ཚིག་གི་ཐོག་མའི་རྣམ་པ་རེད། དེའི་སྟེང་ང་འདི་ནས་ER འདི་སྣོན་དགོས་ཟེར་གོ་ག། ཨོ་ཡ། ད་གི་ག་རྒྱན་ཚིག་ཡིན་པ་གང་ཞིག་གི་གཞུག་ག་ER འདི་སྣོན་སྟངས་ད་གོ་stronger། ཨོ་ཟེར་གི་གི་འདོན་སྟངས་ར་རིམ་པ་བཞིན་དུ་stronger ཟེར་གཞུག་གི་ER གང་གི་སྒྲ་ཐོན་སྟངས་ནི་stronger། ཨོ་ཡ། དེ་ལས་ཀྱང་གི་གི་སྟོབས་ཤུགས་ཆེ་བ་རེད། ཟིལ་ཤུགས་ཆེ་བ་རེད་ཟེར་གོ་འདི་ལྟ་བུ་རེད། ད་གི་ཨོ་ཡ། Small ལྟ་བུ་ཡིན་ན་ཡང་དེ་རེད་མོ། Small ན་ཆུང་ནོ་གི་ནང་དོན་རེད། དེ་གཞུག་ག་ཡང་གི་གི་རྒྱན་ཚིག་གི་བསྡུར་བའི་རྣམ་པ། ཨོ་ཡ། རྒྱན་ཚིག་ཡིན་པ་གང་ཞིག་གི་གཞུག་ག་ER smaller ཟེར་ན་གི་གི་བསྡུར་བའི་རྣམ་པ་དེ་ཐོན་སོང་ནི་རེད། དེ་ན་དེ་འོག་མ་བོ། གི་གི་དབྱིན་སྐད་གི་superlative degree། Superlative degree ཟེར་གོ་ད་ཚོ་གི་གི་ནང་དོན་ཆི་རེད་ཟེར་ན་བོད་གི་ཆེས་མཐོ་བའི་རྣམ་པ་བསྡུར་སྟངས། རྒྱན་ཚིག་གི་ནང་གི་ཆེས་མཐོ་བའི་རྣམ་པ། ཨོ་ཡ། དེ་ཡང་གོང་གི་ཡིན་ན་དཔེར་བརྗོད། གི་གི་འདི་ལམ་ནས་བཤད་ན། གི་གི་འགྲོ་སྟངས་འདྲ་བོ་དེ་ཡང་གི་གི་འགྲོ་སྟངས་ཟིག་ཡོད་གི་དེ། ཨོ་ཡ། གོང་ནས་ཁྱེད་གི་གི་རྒྱན་ཚིག་ཡིན་པ་གང་ཞིག་གི་གཞུག་ག་ER སྣོན་དགོས་གི། དེ་ན་ཆེས་མཐོ་བའི་ཞིབ་བསྡུར་གི་སྐབས་སུ་ཡིན་གྱི་ན་གི་ག་རྒྱན་ཚིག་ཡིན་པ་གང་ཞིག་གི་གཞུག་ག་EST འདི་སྣོན་དགོས་གི། ཨོ་ཡ། ད་གོང་གི་དཔེར་བརྗོད་strong ཟེར་གོ་རེད་ད་ཚོ། ཨོ་ཡ། Strong ཟེར་ན་གི་ག་ཐོག་མ་ནས་རྒྱན་ཚིག་རེད། དེའི་གཞུག་ག་EST། ཨོ་ཡ། གི་གི་སྣེ་མོ་འདི་རྒྱན་ཚིག་རེད་ལ། རྒྱན་ཚིག་ཡིན་པ་གང་ཞིག་གི་གཞུག་ག་EST། གི་གི་འདོན་གོ་དུས་ད་ཚོ་ཡང་strongest། ཨོ་ཡ། Strongest ཟེར་ག། ཨོ་ཡ། དེ་ན་གི་ག་ཆེས་སྟོབས་ཤུགས་ཆེ་བ་རེད་ཟེར་གོ་ནོ་གི་ག་དེའི་བསྡུར་སྟངས་འདྲ་བོ་དེ་ཐོན་སྟངས་རེད། དེ་བཞིན་དུ། ཨོ་ཡ། Smallest། གི་ག་དངོས་པོའི་ནང་གི་ཆེས་ཆུང་ཤོས་རེད། མང་ང་ཟིག་གི་གྲས་ནས་གི་ག་ཆེས་ཆུང་ཤོས་རེད་ཟེར་གོ་རེད། ད་ཚོ་གི་ག་སྣེ་མོ་འདི་གི་ག་རྒྱན་ཚིག་རེད་ལ། རྒྱན་ཚིག་ནང་གི་མིང་གཞི་ལ་ག་ནས་དེའི་གཞུག་ག་EST སྣོན་སྟངས་རེད་དེ། ཨོ་ཡ། དེ་ན་གི་ག་རྒྱན་ཚིག་གི་ཆེས་མཐོ་བའི་རྣམ་པ་སྟོན་གོ་རེད། ད་ཚོ་EST རྒྱན་ཚིག་ཡིན་པ་གང་ཞིག་གི་གཞུག་ག། ད་འདིར་strongest། Smallest ཟེར་དེ་གི་ཐོན་སྟངས་རེད། ཨོ་ཡ། དེ་ན་ཁྱོད་དེ་རིང་གི་དབྱིན་ཇི་སྐད་ཡིག་གི་བརྡ་སྤྲོད་ནང་གི་རྒྱན་ཚིག་གི་སྐབས་ནས་གི་གི་རྒྱན་ཚིག་གི་ཐ་སྙད་སྐོར་ཟིག་ག་གི་གི་རིམ་པ་འདི་གི་འགྲོ་སྟངས་འདྲ་བོ་ཅིག་ཡོད་ནོ་དེ། གི་གི་འདི་དང་འདི་མཚུངས་གི་ཐ་སྙད་གི་གཞུག་ག་ER ཡང་ན་གི་གི་ཆེས་མཐོ་བའི་སྐབས་སུ་EST སྣོན་རྒྱུ་གི་དེའི་འགྱུར་བ་འགྲོ་སྟངས། བསྡུར་བའི་ཞིབ་བསྡུར་གི་རྣམ་པ་འགྲོ་སྟངས་འདྲ་བོ་ཅིག་མདོར་བསྡུས་གི་ངོ་སྤྲོད་ཟིག་ན་འདི་མོ་ཟིག་རེད།